ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུན། སྐྱོད་པ་ད་དེ་རིང་ང་དང་ཡང་ལྟུང་བཤགས་དང་འབྲེལ་བའི་ཐོག་ནེ་ཏེ་ནེ་མདང་ཁར་ཅན་ཇག་ཉིས་ཀ་ང་དང་ལྟུང་བཤགས་སི་སྐོར་ལ་སྤྱི་ཡོངས་སི་ཏེ་ནེ་ང་དང་ལྟུང་བཤགས་ཏེ་ནེ་ཅི་ཞུ་ཅེ་ན་ཏེ་ནེ་སུའི་མཛད། ཏེ་ནེ་ལྟུང་བཤགས་གསུང་མཁན་པོ་སུ་ཡིན། ཏེ་ནེ་ཀ་ཟུག་ཞིག་ག་ནེ་ལྟུང་བཤགས་པོ་གསུང་། ཏེ་ནེ་ལྟུང་བཤགས་ན་སྟོབས་བཞི་ཀ་ཟུག་སྟན་ན་ཏེ་ན་ཙོགས་དང་འབྲེལ་བའི་ཐོག་ནེ་ཏེ་ནེ་ང་དང་སྤྱི་ཡོངས་སི་ལྟུང་བཤགས་སྐོར་ལ་ཞུས་ཏེ་ནོག་ལེ། སྐྱོད་པ་ད་དེ་རིང་ང་དང་ལྟུང་བཤགས་ཏེ་ནེ་ཕྱག་དཔེ་ནང་བཞིན་ཅོས་སེ་ཞུ་ཅེས་སྐྱོད། ཏེ་ནེ་ཨི་ཁེ་ཏོ་ངས་ཏེ་ནེ་སྐུ་པར་གཉིས་ཕུལ་ཏེ་ཡོད་ཀའོ། སངས་རྒྱས་ནོ་སྐུ་པར་དང་པོ་ཏེ་ན་སངས་རྒྱས་གསུམ། གཉིས་པའི་ན་སངས་རྒྱས་གཉིས་བཞུགས་སེ་དུག། སངས་རྒྱས་ལྔ། ཏེ་སངས་རྒྱས་ལྔ་སི་སྐོར་ལ་ཏེ་ནེ་ང་དང་ཞུ་ཅེས་ནོག་ཇུ། ཏེ་ནེ་དང་པོ་ཁེ་ཏེ་ན་ཏེ་ནེ་ང་དང་ཨི་ཀ་སངས་རྒྱས་ཉེ་ཞའི་གཟིགས་ཟིན་ཨི་ཀ་དཔལ་རྒྱལ་བ་ཤཱཀྱ་ཐུབ་པ་ལ་ཕྱག་འཚལ་ལོ། དེ་བཞིན་གཤེགས་པ་རྡོ་རྗེ་སྙིང་པོ་རབ་ཏུ་བྱོན་པ། དེ་བཞིན་གཤེགས་པ་རིན་ཆེན་འོད་འཕྲོ། དེ་བཞིན་གཤེགས་པ་ཀླུ་དབང་གི་རྒྱལ་པོ། དེ་བཞིན་གཤེགས་པ་དཔའ་བོ་སྡེ་ཞུས་སེ་ཏེ་ལྔ་དང་འབྲེལ་བའི་ཐོག་ནེ་ཏེ་ནེ་ཨི་ཀ་ཨ་ཟུག་ལྟུང་བཤགས་ཀ་ཡོད་ཁན་ནང་བཞིན་ཞུ་ཅེས་ནོག། སྐྱོད་པ་ད་ཏེ་སང་སྔོན་ལ་ཏེ་ནེ་ང་དང་ད་སྤྱི་དང་ད་ང་དང་ལྟུང་བཤགས་པོ་ཏེ་ནེ་དག་ས་སངས་རྒྱས་35། ཏེ་ནེ་ལྟུང་བཤགས་ལྷ་35ཞུ་ནོག། སངས་རྒྱས་35ཞུ་ནོག། ད་དོན་དག་ཙོགས་ནོག་ཧ་ལ། སྐྱོད་པ་ས་ན་ལྟུང་བཤགས་ཏེ་ནེ་སངས་རྒྱས་35བོ་ཏེ་ནེ་དག་ས་ང་དང་སངས་རྒྱས་བཅོམ་ལྡན་འདས་སི་ཏེ་ནེ་སྡིག་པ་བཤགས་པའི་སྐབས་པ་ཏེ་ནེ་འོ་ད་ལྷ་35 སངས་རྒྱས་35དང་འབྲེལ་བའི་ཐོག་ནེ་ཨ་ཟུག་གོ་ད་མདང་ནེ་ཞུ་ཁན་ཙོགས་ཏེ་གསུང་མཛད་ཀ་རག་ཡིན་ནའང་ཏེ་ནེ་སངས་རྒྱས་35བོ་ཁེ་ཏེ་ན་ཏེ་ནེ་སྐུ་མདོག་ཀ་ཟུག་ཞིག་ཡོད། ཕྱག་མཚན་ཀ་ཟུག་ཞིག་ཡོད། ཏེ་བོ་ཏེ་ནེ་སངས་རྒྱས་སི་མདོ་བོ་ནེ་ན་དངོས་སུ་མེད་ཀྱག་ཞུས་སོང་འདུག་ཧ་ལ། ཕྱག་དཔེ་བོ་ནེ་ན་སྐྱོད་པ་ད་ཏེ་སྟིང་ནེ་ཏེ་ནེ་ཕྱིས་གཞུང་གི་ཏེ་ནེ་ང་དང་བླ་མ་དགེ་བའི་བཤེས་གཉེན་ནུ་ནེ་འོ་ད་སྔན་མེ་ཏེ་ནེ་ང་ཚོ་གོ་ཏེ་ནེ་ཁོང་ནེ་ཞལ་གཟིགས་མཇུག་ང་ནུ་ནེ་ཁོང་ནེ་གསུང་ཁན་ནང་བཞིན་ཅོས་སེ་སྟིང་ནེ་ཏེ་ནེ་ང་དང་ཨི་ཀ་ལབ་རི་བྲིས་སེ་ཟུག་གི་ནོག་ཞུ་རོ་ཞུ། ཏེ་ནེ་གཙོ་བོ་དག་ས་ལྷ་35བོ་ཁེ་ཏེ་དག་ས་སྤྱི་དང་ཏེ་ནེ་ཨི་ལྟུང་བཤགས་ཀ་ནེ་སྡིག་པ་བཤགས་པའི་སྐབས་པ་ཏེ་ནེ་སངས་རྒྱས་35ཏེ་ནེ་ཞལ་གཟིགས་བྱུང་ཁན་བོ་ཞུ་ན་ཏེ་ནེ་རྒྱལ་བ་ཙོང་ཁ་པ་ཆེན་པོ་ཏེ་ནེ་ཞལ་གཟིགས་བྱུང་སེ་ཏེ་ནེ་ཁོང་ངི་ཏེ་ནེ་ཁོང་སློབ་མ་ཏེ་ནེ་དག་ས་འཇམ་དཔལ་ཏེ་ནེ་འཁོར་དག་པ་རྣམ་རྒྱལ་ནང་ནེ་འཇམ་དཔལ་གྲགས་ཞུ་ར་ཅིག་ཞུ་དེ་གོ་ད་ཁོང་ང་གསུང་མཛད། ཏེ་ནེ་ཁོང་ངི་ཏེ་ནེ་འོ་ད་མཁས་གྲུབ་རིན་པོ་ཆེ་ད་ཏེ་ནེ་རིམ་པས་ཅོས་སེ་གསུངས་སེ་ཏེ་བོ་ཏེ་ནེ་ཁོང་ཞལ་གཟིགས་བྱུང་ཁན་ནང་བཞིན་ཏེ་ནེ་རྒྱལ་བ་ཙོང་ཁ་པ་ཆེན་པོ་ཏེ་ནེ་ཞལ་གཟིགས་བྱུང་ཁན་ནང་བཞིན་ཅིག་ཏེ་ནེ་ཨི་ཟུག་གི་ལབ་རི་བོ་ཨི་ཟུག་གི་དག་ས་ང་དང་ཕྱག་མཚན་དང་སངས་རྒྱས་སི་སྐུ་མདོག་དང་ཏེ་བོ་བྲིས་སེ་ན་ཞུས་སེ་ཡོང་འདུག་ཧ་ལ། ཕྱག་དཔེ་བོ་ནེ་ན་ད་ཡོང་འདུག་རྒྱན་ནུ་ནང་ཏེ་ན་མོལ་ལ་མཛད་དོ། སྐྱོད་པ་ས་ན་ཏེ་ནེ་སྤྱི་དང་རྒྱལ་བ་ཙོང་ཁ་པ་ཆེན་པོ་ཏེ་ནེ་དང་པོ་སྔོན་ལ་ཏེ་ནེ་སངས་རྒྱས་35འི་ནང་ནེ་ཏེ་ནེ་སངས་རྒྱས་ཀླུ་དབང་གི་རྒྱལ་པོ་ཏེ་ནེ་ཨ་ཟུག་ཞལ་གཟིགས་བྱུང་ཀ་རག་ཞུ་རོ། གོ་མ་ཏེ་ནེ་རྒྱལ་བ་ཙོང་ཁ་པ་ཆེན་པོས་ཏེ་ནེ་འོ་ད་ལྟུང་བཤགས་དང་འབྲེལ་བའི་ཐོག་ནེ་ཕྱག་འབུམ་སལ་ལ་ཅིག་དང་མཉམ་པོ་གོ་མ་གོ་མ་ཏེ་ནེ་སངས་རྒྱས་ཀླུ་དབང་གི་རྒྱལ་པོ་ཞལ་གཟིགས་བྱུང་། ཏེ་ནེ་རིམ་པས་ཅོས་སེ་ཟུག་ཞལ་གཟིགས་བྱུང་ཀ་རག་ཟེར་ཏེ་ཏེ་ཟུག་ཞུ་རུ་ག་ལ། སྐྱོད་པ་ད་ཅི་ཡིན་ན་མན་ན་ད་དོན་དག་པོ་ཏེ་ནེ་ང་དང་འོ་ད་ལྟུང་བཤགས་དང་འབྲེལ་བའི་སྒོ་ནེ་ཏེ་ནེ་གཉེན་པོ་སྟོབས་བཞིའི་སྒོ་ནེ་སྡིག་པ་བཤགས་ཀ་ཏེ་ཅིག་དང་མཉམ་པོ་ཏེ་ནེ་ང་དང་ཚང་མ་ད་མདང་དེ་རེ་ཁོ་ད་རུ་གུན་ལ་ང་དང་ཚང་མས་ཕྱག་ཕུལ་ལ་ཅིག་དང་མཉམ་པོ་སུ་ཅིག་ཡིན་ན་ཚང་མ་ད་སངས་རྒྱས་སི་སྐུ་པར་ཅིག་མ་ནེ་འབྱོར་ཅེས་ན་ག་ལ། སྐུ་དངོས་སུ་མ་འབྱོར་ན་སྐུ་པར་མ་ནེ་འབྱོར་ར་ནོག། ཏེ་ནེ་སངས་རྒྱས་ལྷ་35ཡོད་ཀ་ནེ་ཏེ་ནེ་སྐུ་པར་ཅིག་ཏེ་ནེ་རང་རང་ཏེ་ནེ་ཕྱག་ཕུལ་སེ་ཏེ་དོན་ལ་ཀ་དགོན་པ་ལྷ་ཁང་ཀ་ཟུག་ཤེས་ནོ་དགོན་པ་འོ་ནེ་ན་མང་པོ་བཞུགས་སེ་ཀྱག་ལ། ང་དང་ཉེ་གནས་ལྷ་ཁང་ཏེ་ཟུག་ན་ཐང་ཁང་ཡོད་འགྲོ། ཏེ་འོ་ཟུག་བཤམས་ཏེ་ཏེ་འོ་ཟུག་བཤམས། ཏེ་ནེ་ཏེ་དོན་ལ་ཏེ་ནེ་ང་དང་མཆོད་པ་ཕུལ་ཏེ་ང་དང་ཡོན་ཆབ་ཕུལ་ན་ཏེ་ནེ་ཡ་ང་དང་ཤིང་ཏོག་དང་ཡོན་ཆབ་དང་ད་ང་དང་མཆོད་པ་སྣ་མིན་སྣ་ཚོགས་ཅི་ཞིག་ཕུལ་ནའང་འགྲིག་ཏེ་ནོག། མ་ནེ་ཕུལ་ཅེས་མེད་ནའང་ཁོ་ཅང་མེད་ཀྱག། ང་དང་ཡིད་ཀྱི་མཆོད་པ་ཞུས་སེ་ཏེ་ནེ་འོ་ད་ང་དང་བསང་ཞུ་ཞིག་འདུག་སེ་ཏེ་ནེ་ཡོན་ཆབ་ཆུན་ཅིག་ང་དང་ཕུལ་ཅེས་སུ་ཀྱག་ལ། སྟེང་བདུན་ཚར་ཅིག་མ་ནེ་ཏེ་འོ་ཕུལ་ཏེ་ཏེ་ནེ་ཕོས་ཕོས་ཟེར་ཟུག་འདུག་སྟེ་ཏེ་ནེ་རང་ལྟུང་བཤགས་ལྷ་35དང་འབྲེལ་ལོ། ཏེ་ནེ་ང་དང་འོ་ད་ཏེ་འོ་ཏེ་ནེ་ལྷ་35 སངས་རྒྱས་35དེ་རང་མདུན་གྱི་ནམ་མཁའ་ལ་སྤྱན་དྲངས་ཏེ་ཡོད་བསམ་སྟེ་ཏེ་ནེ་ང་དང་སྡིག་པ་འོ་ད་སྔར་བསགས་ཀ་ནེ་སྡིག་པ་འོ་ཏེ་ནེ་ང་དང་སྟོབས་བཞིའི་སྒོ་ནེ་བཤགས་ཅེས་པོ་ནོག་ཧ་ལ། སྐྱོད་པ་ས་ན་གོ་མ་ཏེ་ནེ་ང་དང་རྟེན་གྱི་སྟོབས་ཞུ་ན་རྟེན་གྱི་སྟོབས་ཞུས་སེ་རྟེན་གྱི་སྟོབས་པ་ཏེ་ནེ་དུས་རྟག་ཏུ་བླ་མ་ལ་སྐྱབས་སུ་མཆིའོ། སངས་རྒྱས་ལ་སྐྱབས་སུ་མཆིའོ། ཆོས་ལ་སྐྱབས་སུ་མཆིའོ། དགེ་འདུན་ལ་སྐྱབས་སུ་མཆིའོ་ཞུ་ཁན་པོ་བཞི། ཏེ་ནེ་ང་དང་རྟེན་གྱི་སྟོབས་ཞུས་སེ་ནོག། རྟེན་ཏེ་ནེ་ང་དང་སྐྱབས་འགྲོ་སེམས་བསྐྱེད་དེ་རྟེན་ད་གཙོ་བོ་ཏེ་ནེ་བཤགས་ས་འོ་ཏེ་འོ་ད་ཏེ་མདུན་ན་ བླ་མ་སངས་རྒྱས་ཆོས་དགེ་འདུན་ད་སངས་རྒྱས་ཟེར་ན་སངས་རྒྱས་ 35 དེ་ན་སླེབས་ཏེ་ནོག། འོ་ད་དེ་ལུན་ལ་ང་ཏང་བཤགས་པ་ཟེར་ན་རྟེན་གྱི་སྟོབས་པས་ན་ཆ་ནོག། གཉིས་པ་ཁྱེར་ཏེ་ན་དེ་ནས་ང་ཏང་དུ་འོ་ད་བླ་མ་ལ་སྐྱབས་སུ་མཆིའོ། སངས་རྒྱས་ལ་སྐྱབས་སུ་མཆིའོ། ཆོས་ལ་སྐྱབས་སུ་མཆིའོ། དགེ་འདུན་ལ་སྐྱབས་སུ་མཆིའོ། སྟོན་པ་བཅོམ་ལྡན་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་དཔལ་རྒྱལ་བ་ཤཱཀྱ་ཐུབ་པ་ལ་ཕྱག་འཚལ་ལོ་ཞུ་ཅིག་དང་མཉམ་པོ་དེ་ནས་ཞུས་ཏེ་དེ་ནས་ང་ཏང་སངས་རྒྱས་ལ་ 35 ཞིག་ཡོད་ཀྱག་པ། འོ་དེ་བོ་ཚང་མ་དེ་ནས་གཉེན་པོ་ཀུན་ཏུ་སྤྱོད་པའི་སྟོབས་ཡིན་ཞུ་ནོག། ད་གཉེན་པོ་ཀུན་ཏུ་སྤྱོད་པའི་སྟོབས་ནོག་ཧ་ལ་དང་ནི་ཞུ་བ་ཚོ་གཉེན་པོ་ཀུན་ཏུ་སྤྱོད་པའི་སྟོབས་ཡོད་ཅེ་ན་འོ་ད་དེ་ལ་ 35འི་མཚན་བརྗོད་དེ་འཇིག་དང་དེ་ནས་ང་ཏང་པ་ཁོ་རང་བཤགས་པ་ཞུས་སེ་སྡིག་པ་བཤགས་པ་ཞུ་ཅིག་དང་མཉམ་པོ་དེ་སེ་གཉེན་པོ་ཅོ་ན་ཀ་བོ་ང་ཏང་སྡིག་པའོ་མེད་མཁན་ཅོ་ཅེས་སེ་ཀ་བོ་སྡིག་པའོ་ཕམ་བཅུག་མཁན་པོ་འོ་ད་དེ་མཚན་བརྗོད་པའི་སྒོ་ནས་ཨེ་ཟུག་གསུངས་པ་དེ་བོ་གཉེན་པོ་ཀུན་ཏུ་སྤྱོད་པའི་སྟོབས་ཞུ་ནོག་ག་ལ། དེ་ནས་དེ་ཡོང་ནས་བདག་གིས་སྐྱེ་བ་འདི་དང་སྐྱེ་བ་ཐོག་མ་ཐ་མ་མ་མཆིས་པ་ན་འཁོར་བ་ན་འཁོར་བའི་སྐྱེ་གནས་ཞུས་སེ་དེ་ཚིག་པོ་ནི་དེ་ནས་ང་ཏང་ཅི་ཞུ་ནོག་ཞེ་ན་དེ་ནས་རྣམ་པར་སུན་འབྱིན་པའི་སྟོབས་ཞུ་ནོག། སྟོབས་གསུམ་སྐྱོ་ས་རྟེན་གྱི་སྟོབས། གཉེན་པོ་ཀུན་ཏུ་སྤྱོད་པའི་སྟོབས། རྣམ་པར་སུན་འབྱིན་པའི་སྟོབས། རྣམ་པར་སུན་འབྱིན་པའི་སྟོབས་དེ་བདག་གིས་སྐྱེ་བ་འདི་དང་སྐྱེ་བ་ཐོག་མ་ཐ་མ་མ་མཆིས་པ་ན་འཁོར་བ་ན་འཁོར་བའི་སྐྱེ་གནས་ཞུས་སེ་དེའོ་རྣམ་པར་སུན་འབྱིན་པའི་སྟོབས། རྣམ་པར་སུན་འབྱིན་པའི་སྟོབས་ཟེར་ན་ད་རང་དེ་ནི་སྐྱེ་བ་ཐོག་མ་མེད་པ་ནས་ད་ལྟ་བར་དུ་པ་སྡིག་པ་མི་དགེ་བ་ངས་བསགས་ཏེ་ཡོད། ད་ང་མ་མི་མ་ཐབས་ཤག་མ་ནི་ཨི་ཟུག་ཞིག་ཡིན་ནོག་བསམ་སྟེ་རང་རང་དེ་ཅི་ཟེར་སྡིག་པ་བསགས་ཅེས་པོ་མ་ཐབས་ཤག་ང་ཐབས་སྡུག་ཡིན་བསམ་སྟེ་པ་སྡིག་པ་དང་དེ་འོ་ན་མ་འབེབས་བཅོས་སེ་པ་ཁོ་རང་ཁྲེལ་ངོ་ཚ་ཟེར་ཏེ་མ་འབེབས། ད་ང་མ་མ་རུང་བ་ནོག། དག་ས་ཚུགས་པ་ཨི་ཙམ་སྡིག་པ་བསགས་དེ་བའང་མ་བཤགས་ག་ལུས་ཨི་ཟུག་བཅོས་ད་ཕྱིན་ཆད་མི་བཅོ་བསམ་སྟེ་པ་ཁོ་རང་ད་འོ་ད་རང་རང་སྡིག་པ་འོ་ན་མ་འབེབས་བཅོ་ཅེས་པོ་ཉོན་མོངས་འོ་ན་མ་འབེབས་བཅོ་ཅེས་པོ་ཨ་ལ་བབ་ཅེས་པོ་འོ་ད་དེ་འོ་ཨ་ཟུག་པོ་རྣམ་པར་སུན་འབྱིན་པའི་སྟོབས་ཡིན། སུན་འབྱིན་པ་ད་ཨ་བོ་ཆོ་ག་པད་ཁོ་རང་ང་ཏང་མ་འབེབས་བཅོ་ཅེས་ད་ང་ཏང་རང་རང་སྡིག་པ་འོ་ན་མ་བབ་སྟེ་གཞོམ་བཅུག་ཅེས་པོ་རྣམ་པར་སུན་འབྱིན་པའི་སྟོབས་ཞུ་ནོག། དེ་ནས་སླན་ཆད་ཀྱང་སྡོམ་པར་བགྱིད་ལགས་སོ་ཞུ་བ་ནི་ཚིག་པོའི་ཀ་ནས་དེ་ནས་ཉེས་པ་ལ་སླར་ལྡོག་པའི་སྟོབས་ཞུ་ཚེ། སླར་ལྡོག་པའི་སྟོབས་ཞུ་ཅེ་ན་ད་འོ་ད་དག་ས་ཚུགས་ད་ཨི་ཟུག་སྡིག་པ་བསགས་མ་ནི་མ་འགྲིག། ད་ཕྱིན་ཆད་ད་མ་ནི་སྲོག་ལ་ཐུག་ཀྱང་ཨི་ཙོགས་སི་སྡིག་པ་ངན་དུས་ནམ་ཡང་མི་བྱེད་བསམ་སྟེ་རང་མ་ནི་སེམས་པའི་ནང་པད་ཁོ་ན་ཐག་ཆོད་པ་ཞིག་དགོས་ས་ནོག། ད་ང་ཏང་སྡིག་པ་མང་པོ་ཞིག་བསགས་ཏེ་ན་སྔན་མ་སྲོག་གཅོད་མང་པོ་བཅོས་སོང་ན་འོ་ད་ད་ཕྱིན་ཆད་མ་ནི་ངའི་སྲོག་ག་ཐུག་ན་ཨི་ཙོགས་སི་སྡིག་པ་དེ་ངས་མ་ནི་མི་བཅོ་བསམ་སྟེ་མ་ནི་སེམས་པའི་གཏིང་ནས་འོ་ས་ནོག། དེ་ཡོད་པའི་ཐོག་ནས་པ། དེ་ནས་ད་ཅི་དེ་ཙོགས་ང་ཏང་ཕྱག་ཞིག་ཕུལ་ལ་མིག་བཙུམ་སྟེ་ད་སྡིག་པ་མི་དག་ཅིག་མ་ནི་མེད་ཀྱག་ག་ལ་ཐག་ཆོད་དེ་གཉེན་པོ་སྟོབས་བཞིའི་སྒོ་ནས་ཨ་ཟུག་གུ་སྡིག་པ་བཤགས་ན་སྡིག་པ་དག་ག་མ་དེ་སངས་རྒྱས་བཅོམ་ལྡན་འདས་ཁོ་རང་ཡི་ག་ལྟུང་བཤགས་ན་ཞུས་ཟེར་ན་སྐྱོ་ད་ང་ཏང་སྡིག་པ་ཐག་ཆོད་དེ་དག་ནོག་ག་ལ། འོ་ད་སླར་ལྡོག་པའི་སྟོབས་ཞུ་ཅིག་དང་མཉམ་པོ་དེ་ནི་ང་ཏང་རྟེན་གྱི་སྟོབས། གཉེན་པོ་ཀུན་ཏུ་སྤྱོད་པའི་སྟོབས། རྣམ་པར་སུན་འབྱིན་པའི་སྟོབས། ཉེས་པ་ལ་སླར་ལྡོག་པའི་སྟོབས། འོ་དེ་ཉེས་པའོ་སླར་ཕྱིན་ཆད་རྟིང་མ་མ་ནི་མི་བཅོ་བསམ་སྟེ་འོ་དེ་བ་སླར་ལྡོག་པའི་སྟོབས་ཞུ། དེ་བ་སླན་ཆད་ཀྱང་གཅོད་ཅིང་སྡོམ་པར་བགྱིད་ལགས་སོ་ཞུས་སེ། འོ་ད་དེ་ཟུག་ཞིག་ནོག་ཞུ་ད་ད་དེ་ནང་ད་དག་ས་ཞུ་མཁན་ཙོགས་འོ་ད་རྟེན་གྱི་སྟོབས་ཞུ་མཁན་པོ་དུ་ད་དུ་བླ་མ་ལ་སྐྱབས་སུ་མཆིའོ། སངས་རྒྱས་ལ་སྐྱབས་སུ་མཆིའོ། ཆོས་ལ་སྐྱབས་སུ་མཆིའོ། དགེ་འདུན་ལ་སྐྱབས་སུ་མཆིའོ་ཟེར་མཁན་བཞི་བོ་དེ་བ་ནོག། དེ་གཉིས་པ་བོ་ཀྱི་ད་དེ་འོག་ནས་ད་སྟོན་པ་བཅོམ་ལྡན་འདས་དེ་བཞིན་གཤེགས་པ་སྤྱི་བཏང་བཅོ་ན་ཨ་ཟུག་གུ་ང་ཏང་སངས་རྒྱས་སྐོར་ར་སྟོན་པ་བཅོམ་ལྡན་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་དཔལ་རྒྱལ་བ་ཤཱཀྱ་ཐུབ་པ་ལ་ཕྱག་དེ་བཞིན་གཤེགས་པ་རྡོ་རྗེ་སྙིང་པོ་རབ་ཏུ་འཇོམས་པ་ལ་ཕྱག་འཚལ་ལོ། རིན་ཆེན་འོད་འཕྲོ་ལ་ཕྱག་འཚལ་ལོ་ཞུས་སུ་ཡོད་ཅིག་འདུག་མདོར་ན་དེ་ནི་ང་ཏང་འོ་ད་ཡིན་ནའང་དེ་ནི་རྒྱལ་བ་ཙོང་ཁ་པ་ཆེན་པོས་དེ་ནི་དེ་བཞིན་གཤེགས་པ་རིན་ཆེན་འོད་འཕྲོ་ལ་ཕྱག་འཚལ་ལོ། དེ་བཞིན་གཤེགས་པ་དེ་བཞིན་གཤེགས་པ་ཞུ་མཁན་པོ་རྒྱལ་བ་ཙོང་ཁ་པ་ཆེན་པོས་དེ་ནི་འོ་ད་ཁོང་ཨ་ཟུག་གུ་ཕྱག་འབུམ་ས་ག་ཅིག་དང་མཉམ་པོ་ཁོང་ཨ་ཟུག་གུ་སྔོན་འགྲོ་སལ་ཕྱག་འབུམ་མཎྜལ་འབུམ་སལ་ཟེར་ན་ཁོང་ཨ་ཟུག་གུ་གསུང་ཀ་ར་ཨ་ཟུག་ལོ། དེ་བཞིན་གཤེགས་པ་ཡང་མོ་ནས་འཇིག་དང་དེ་བཞིན་གཤེགས་པ་དཔལ་རྒྱལ་བ་ཤཱཀྱ་ཐུབ་པ་ལ་ཕྱག་འཚལ་ལོ། དེ་བཞིན་གཤེགས་པ་རྡོ་རྗེ་སྙིང་པོ་རབ་ཏུ་འཇོམས་པ་ལ་ཕྱག་འཚལ་ལོ། དེ་བཞིན་གཤེགས་པ་རིན་ཆེན་འོད་འཕྲོ་ལ་ཕྱག་འཚལ་ལོ། འོ་དེ་བོ་རྒྱལ་བ་ཙོང་ཁ་པ་ཆེན་པོའི་གསུང་ཀ་ར་ཞུ་ལོ། ད་ཅི་ཡིན་ན་དེ་ནི་ང་ཏང་དེ་བཞིན་གཤེགས་པ་འོ་ད་འོ་དེ་ཞུ་ན་ཁོ་ཆེ་བསྟོད་དང་ཅི་ས་ཐོག་ནས་ཨ་ཟུག་ཡིན་ན་འོ་དེ་ནོག། ད་ཤོད་པ་ས་ན། དེ་ནས་དང་པོ་ཞེས་དེ་ན་སངས་རྒྱས་ 35འི་ནང་ནས་དཔལ་རྒྱལ་བ་ཤཱཀྱ་ཐུབ་པ་ལ་ཕྱག་འཚལ་ལོ་ཞུས་སེ། ད་ཡི་ཁེ་ཏོག་ག་ཉེ་ཞ་འོ་ན་གཟིགས་སེན། དེ་ནས་དཔལ་རྒྱལ་བ་ཤཱཀྱ་ཐུབ་པ་ཁྱེར་ཏེ་ན་དེ་ནས་ང་ཏང་ཡི་ཀ་ཨ་ཟུག་གུ་ཅི་ཞུ་ཅེ་ན་སྐུ་མདོག་དང་དེ་ཚང་མ་ཡི་ཀ་ཨ་ཟུག་གུ་ཕུལ་ཏེ་འདུག། དག་ས་ཡི་ཀ་ཕུལ་ཏེ་ཡོད་མཁན་ཚོ་དཔལ་རྒྱལ་བ་ཤཱཀྱ་ཐུབ་པ་ལ་ཕྱག་འཚལ་ལོ་ཞུ་ག་ནས་དེ་ནས་སངས་རྒྱས་དཔལ་རྒྱལ་བ་ཤཱཀྱ་ཐུབ་པའི་དེ་ནས་ང་ཏང་སྐུ་མདོག་ག་ཟུག་ཞིག་ཡོད། དེ་ནས་ཕྱག་མཚན་ག་ཟུག་ཞིག་དེ་ནས་ང་ཏང་གཟིགས་སེན། དཔེར་ན་ད་དག་ས་ཡི་ཀ་དེ་ནས་དཔལ་རྒྱལ་བ་ཤཱཀྱ་ཐུབ་པ་ལ་ཕྱག་འཚལ་ལོ་ཞུ་ཅིག་དང་དེ་སེ་དེ་ནས་ང་ཏང་བསྐལ་པ་ཁྲི་གཅིག་གི་སྡིག་པ་དག་ཞུ། ད་ང་ཏང་པ་དད་པ་བཅོས་སེ་དེ་ནས་སེམས་པའི་གཏིང་ནས་དེ་ནས་ང་ཏང་ཕྱག་ཕུལ་ལ། དེ་ནས་འོ་ད་དཔལ་རྒྱལ་བ་ཤཱཀྱ་ཐུབ་པ་ཕྱག་འཚལ་ལོ་ཞུ་ག་ནས་དེ་ནས་ང་ཏང་འོ་ད་དེ་དང་འབྲེལ་ལོ་དོན་ནས་ཕྱག་ཕུལ་ལ་ཅིག་དང་བསྐལ་པ་ཁྲི་གཅིག་གི་སྡིག་པ་དག་ཡོད་ཞུ། དེ་ནས་དཔལ་རྒྱལ་བ་ཤཱཀྱ་ཐུབ་པའི་སྐུ་མདོག་པོ་ག་ཟུག་ཞིག་ཀྱག་ཞུ་ན་སྐུ་མདོག་སེར་པོ་ས་གནོན་དང་མཉམ་བཞག་ཞུས་སེ། དེ་ནས་ཉིན་ཞག་ཡི་ག་ཕྱག་པོ་གཟིགས་སེན་ས་གནོན་ཞུ་ཅིག་དང་མཉམ་པོ་ཨི་ཟུག་ད་ཕྱག་པོ་ས་ཨི་ཟུག་མཛད་དེ། དེ་ནས་མཉམ་བཞག་ཞུ་ཅིག་དང་ཨི་ཟུག་ད་ཨི་ཟུག་ང་དང་སྒོམ་རྒྱབ་པ་ཙོགས་སེ་ཨི་ཟུག་ད་ཐུང་བ་དེ་ནས་སྐུ་ཨི་ཟུག་དེ་ན་ང་དང་ས་གནོན་ཕྱག་གཡས་པ་བོ་ཁྱེར་ཏེ་ན་ས་ཨི་ཟུག་མཛད་དེ་ས་ཆོག་ཨི་ཟུག་མཛད་དེ་ཡོག་ག། དེ་ནས་གཡོན་མ་ཁྱེར་ཏེ་ན་ཨི་ཟུག་མཉམ་བཞག་གི་ཕྱག་རྒྱ་མཛད་མཁན་འོ་ཟ་ཨུ་ཟུག་ཞིག་ཡོད་ཀྱག་ཞུས་སམ། དཔལ་རྒྱལ་བ་ཤཱཀྱ་ཐུབ་པ་ཞུ་མཁན་པོ་དེ་ནས་ང་དང་སྐུ་མདོག་སེར་པོ། དེ་ནས་ང་དང་ཕྱག་དེ་ནས་གཡས་པ་དེ་ནས་ས་གནོན་དང་གཡོན་མ་དེ་ནས་མཉམ་བཞག་དེ་ན་ཙོགས་ས་དེ་ནས་འོ་ད་བསྐལ་པ་ཁྲི་གཅིག་གི་སྡིག་པ་དག་ཡོད་ཞུས་སམ། དེ་ནས་གཉིས་པའི་ཀ་ཉིན་ཞག་གཟིགས་སེན་ཡི་གེ་ཐོག་འདྲ་པར་ཀ་དེ་ནས་རྡོ་རྗེ་སྙིང་པོ་རབ་ཏུ་འཇོམས་པ་ལ་ཕྱག་འཚལ་ལོ་ཞུ་མཁན་པོའང་དེ་ནས་རབ་ཏུ་འཇོམས་པ་ལ་རྡོ་རྗེ་སྙིང་པོ་རབ་ཏུ་འཇོམས་པ་ལ་ཕྱག་འཚལ་ལོ་ཞུ་ཅིག་དང་། དེ་ནས་རྡོ་རྗེ་སྙིང་པོ་རབ་ཏུ་འཇོམས་པའོ་ག་ཟུག་ཞིག་ཞུ་ག་ཟུག་ཡིན་ནོག་ཞུ་ན། དེ་བོ་དེ་ནས་ང་དང་དག་ས་ཞུ་མཁན་ཙོགས་དེ་ནས་སྡིག་པ་བོ་ཁྱེར་ཏེ་ན་ཡང་བསྐལ་པ་ཁྲི་གཅིག་གི་སྡིག་པ་དག་ཅེས་པོ་ཙོགས་ན་ག་ལ་བསྐལ་པ་ཁྲི་གཅིག་གི་སྡིག་པ་དག་ཡོད་ཞུ། ཡིན་ན་དེ་ནས་རྡོ་རྗེ་སྙིང་པོ་རབ་ཏུ་འཇོམས་པའོ་ཁྱེར་ཏེ་ན་སྐུ་མདོག་སེར་པོ་ཡོད་ཀྱག། སྐུ་མདོག་པོ་སེར་པོ་ཡི་གེ་ཐོག་ཉིན་ཞག་གཟིགས་སེན་སྐུ་མདོག་སེར་པོ། ཕྱག་གཉིས་ཀ་ཐུགས་ཀར་གྱི་མཆོད་ཆ་ཞུ། ཕྱག་གཉིས་ཀ་དེ་ནས་ཨི་ཟུག་གི་ཡི་ག་ཉིན་ཞག་གཟིགས་སེན་གཉིས་ཀ་ཡི་སྙིང་གའི་ཙོགས་པའི་ཀ་ཨི་ཟུག་ད་དེ་མཆོད་ཆས་ཀྱི་མཆོད་ཆ་ཕྱག་རྒྱ་མཆོད་ཆ་པའི་ཀ་བ་དེ་ནས་བླ་མ་འོ་ནས་མཆོད་ཆ་ཟ་ནས་དེ་ནས་ཨུ་ཟུག་ཅིག་དེ་མཆོད་ཆ་གི་ཕྱག་རྒྱ་ཞུ་ནོག། དེ་མཆོད་ཆ་ཅེས་སི་ཕྱག་རྒྱ་ནོག། ད་ཡུ་ཁྱེར་ཏེ་ན། དེ་བོ་ད་དེ་ཡང་སྤྱིར་བཏང་འགྲེལ་བཤད་མང་པོ་འདུག་བ། དེ་ནས་མཆོད་ཆ་གི་ཕྱག་རྒྱ་འོ་ནས་ཡང་འགྲོ་སྟངས་དང་དེ་ཚང་མ་ཡང་ཁོ་རང་མང་པོ་ཞུ་འདུག། ཅི་ཡིན་ན་དོན་དག་སྙིང་པོ་ཁྱེར་ཏེ་ན་དེ་ནས་རྡོ་རྗེ་སྙིང་པོ་རབ་ཏུ་འཇོམས་པ་སྐུ་མདོག་སེར་པོ་དང་ཕྱག་གཉིས་ཀ་དེ་ནས་མཆོད་ཆ་གི་ཕྱག་རྒྱ་བཞུགས་སོ་ཀྱག། དེ་ནས་དེ་ལ་བརྟེན་ཏེ་སྡིག་པ་ཙམ་ཞིག་དག་ག་ནོག་ཟེར་ན་བསྐལ་པ་ཁྲི་གཅིག་གི་སྡིག་པ་དག་ག་ནོག་ཞུ་ནོག། ད་ང་ད་བསམ་འཆར་ཨོ་ཧོ་བསྐལ་པ་ཁྲི་གཅིག་གི་སྡིག་པ་ཨི་ཙམ་ཨི་ཙམ་དག་ག་ཡོད་ན། མ་ནས་དེ་ནི་སྡིག་པ་ཨེག་དམ་ང་ད་ཨ་ཟུག་ཆ་དང་ཆ་རག་མ་ནས་ཨེག་དམ་མེད་མཁན་ཆ་ཆ་རག་འདུག། ཡང་དེ་དང་འདྲ་འདྲེ་དེ་ནི་ང་ད་སྡིག་པའང་མང་པོ་བསགས་ཏེ་ན་ང་ད་དེ་ཙམ་སྡིག་པ་དག་ག་ཡོད་ན་དེ་དང་འདྲ་འདྲེ་ཡང་ང་ད་སྡིག་པ་མང་པོ་ཞིག་ང་ད་ཨ་དུ་བསགས་ཡིན་ཅིག་དང་ཡོད་དེ་ན་མ་ཚད་དེ་ནི་ཧྲོ་རེ་རེ་སེ་བཞག་སྟེ་དེ་ཚོ་དགེ་བ་མང་པོ་ཡང་ང་ད་བསྔོ་བ་མི་བྱེད་ཅེས་སེ་བཞག་སྟེ་དེ་ནི་ཡང་དགེ་བ་མང་པོ་ཞིག་འཇོམས་ཆ་ཅེས་དེ་ཟུག་མང་པོ་ཡོད་དེ་ན་དེ་སོང་པ་སང་ང་ད་མ་ཁག་པོ་ཡོང་ཅེས་དེ་ཡོང་ན་ཤོད་པ་ད་དེ་ཡོང་ད་དེ་འོ་མི་ཤོད་ད། དེ་ཡོག་མ་དེ་ནས་ང་ད་རིན་ཆེན་འོད་འཕྲོ་ལ་ཕྱག་འཚལ་ལོ་ཞུ། དེ་ནས་རིན་ཆེན་འོད་འཕྲོ་ལ་ཕྱག་འཚལ་ལོ་ཞུ། ད་ཡི་གེ་ཐོག་སྐུ་པར་དང་པོའི་ནང་དང་པོ་གཉིས་པ་གསུམ་པ་གསུམ་པའོ་ཁྱེར་ཏེ་ན་རིན་ཆེན་འོད་འཕྲོ་ལ་ཕྱག་འཚལ་ལོ་ཞུ་ཟེར། རིན་ཆེན་འོད་འཕྲོ་ལ་ཕྱག་འཚལ་ལོ་ཞུ་ག་ནི་དེ་ལ་བརྟེན་ནས་དེ་ནས་བསྐལ་པ་31000 དེ་ནས་ང་ད་སྡིག་པ་དག་ཡོད་ཞུ། བསྐལ་པ་31000 སྡིག་པའོ་དག་ཡོད་ཞུ་ཟེར། རིན་ཆེན་འོད་འཕྲོ་ལ་ཕྱག་འཚལ་ལོ་ཞུ་ཟེར། དེ་ནས་རིན་ཆེན་འོད་འཕྲོ་ལ་ཕྱག་འཚལ་ལོ་ཞུ་ག་ནི་སྐུ་མདོག་པོ་ཁྱེར་ཏེ་ན་དམར་པོ་ཡོད་ཀྱག། ཕྱག་གཉིས་ཀ་མཉམ་བཞག་གི་ཕྱག་རྒྱ། མཉམ་བཞག་ཞུ་ན་ང་ད་སྒོམ་རྒྱབ་ཟ་ནས་མེ་ཌི་ཊེ་ཤན་བཅོས་ཟ་ནས་ང་ད་ཕྱག་གཉིས་ཀ་ཟུག་ད་ཟུག་མཛད་དོ། ཕྱག་ལག་པ་གཉིས་ཀ་ང་ད་ཟུག་ཅོ་འོ་དེ་ཚོ་མཉམ་བཞག་གི་ཕྱག་རྒྱ་ཞུ་ན་སྒོམ་མི་ཕྱག་རྒྱ་ཞུ་ཟེར་ན་མདོར་ན་མེ་ཌི་ཊེ་ཤན་ནི་ཕྱག་རྒྱ་ཙོགས་པོ་ནོག། སྐྱོད་པ་ས་ན་དེ་བོ་མཉམ་བཞག་གི་ཕྱག་རྒྱ་ཞུ་ཟེར། རིན་ཆེན་འོད་འཕྲོ་དེ་ནི་སྐུ་མདོག་དམར་པོ་བཞུགས་ཏེ་ཡོད་ཀྱག། ཕྱག་གཉིས་ཀ་དེ་ནི་མཉམ་བཞག་གི་ཕྱག་རྒྱ་མཛད་དེ་ཡོད་ཀྱག་ལ། ཤོད་པ་ད་ཨི་བོ་ཅི་འོ་ད་དེ་བོ་ཞུས། དེ་ནས་ད་དེ་ཡོག་མ་དེ་ནས་ང་ད་རིན་ཆེན་འོད་འཕྲོ་དེ་ཡོག་མ་དེ་ནས་ཀླུ་དབང་གི་རྒྱལ་པོ་ད་འདྲ་པར་གཉིས་པའི་ཀ་དེ་ནས་སངས་རྒྱས་བཞུགས་སུ་དོ་ཀླུ་དབང་གི་རྒྱལ་པོ་ཞུ། སངས་རྒྱས་ཀླུ་དབང་གི་རྒྱལ་པོ་ལ་དེ་ནས་ང་ད་སྡིག་པ་ཙམ་ཞིག་དག་ག་ནོག་ཞུ་ན་བསྐལ་པ་བརྒྱད་དེ་སྡིག་པ་དག་ག་ཡོད། བསྐལ་པ་བརྒྱད། བསྐལ་པ་བརྒྱད་དེ་སྡིག་པ་དག་ག་ཡོད། ཡིན་ནའང་ཀླུ་དབང་གི་རྒྱལ་པོ་ག་ཟུག་ཞིག་བཞུགས་སུ་ཀྱག་ཞུ་ན་ཀླུ་དབང་གི་རྒྱལ་པོ་ཞལ་དང་དེ་ནས་ཨི་མཇིང་པ་གཉིས་ཀ་མགྲིན་པ་ཞུ་ན་གཉིས་ཀ་དཀར་པོ་བཞུགས་སུ་ཀྱག། དེ་ནས་བ་ཀི་དེ་ནས་སྐུ་གཟུགས་ཚང་མ་དེ་ནས་སྔོ་བ་ཟེར་ན་སྔོན་པོ་ཙོགས་པོ་ད་སྔོན་པོ་ཙོགས་དེ་ཟུག་ཞིག་བཞུགས་ཏེ་ཡོད་ཀྱག། དེ་ནས་ཕྱག་རྒྱ་བོ་ཁྱེར་ཏེ་ན་ཆོས་འཆད་ཀྱི་ཕྱག་རྒྱ་ཆོས་འཆད་ཅེས་སི་ཕྱག་རྒྱ་མཛད་དེ་ཡོད་ཀྱག། མ་ཚད་དེ་ནས་འོ་དེ་དེ་ནས་ཀླུ་དབང་གི་རྒྱལ་པོ་བ་དེ་ནས་རྒྱབ་ལོགས་ནས་ཀླུ་ཡི་སྦྲུལ་གྱི་གདེངས་ཀ་ཞུས་ཏེ་རྒྱལ་མགོན་པོ་ཀླུ་སྒྲུབ་དེ་ནས་ང་ད་བཞུགས་སུ་ཡོང་དུ་ཀླུ་ཡི་གདེངས་ཀ་ཞུས་ཏེ་རྒྱབ་ནས་ཡོད་ཟུག་རུལ་ཙོགས་ཡོད་ཟུག་ཡོད་མཁན་ཅིག་འདུག་བ། དག་ས་ཡི་ག་ཉིན་ཞིག་འདྲ་པར་ཟིག་ཟིན་དེ་བ་ཀླུ་ཡི་གདེངས་ཀ་ཞུ་ནོག། ཀླུ་ཡི་གདེངས་ཀ་བཞུགས་སུ་ཡོད་ཀྱག། འོ་ད་རྒྱལ་བ་ཙོང་ཁ་པ་ཆེན་པོ་དེ་ནས་མགོ་མ་ཁོ་རང་དེ་ནས་ཨ་ཟུག་གོ་ཞལ་གཟིགས་བྱུང་ཅེ་བོ་འོ་ད་ཀླུ་ཡི་གདེངས་ཀ་ཅན་ནས་དེ་ནས་སངས་རྒྱས་ཀླུ་དབང་གི་རྒྱལ་པོ་ཨ་ཟུག་གོ་ཞལ་གཟིགས་བྱུང་ཀ་ར་ཞུ་རོ། འོ་དེ་ནོག། དེ་ནས་དེ་ཡོག་མ་དེ་ནས་ལྔ་པ་བོ་ཁྱེར་ཏེ་ན་དེ་ནས་ང་ད་ སངས་རྒྱས་དཔའ་བོ་དེ་ལ་ཕྱག་འཚལ་ལོ་ཞུ་མཁན། དཔའ་བོ་དེ་ལ་ཕྱག་འཚལ་ལོ་ཞུ་མཁན་ནི་ངག་འཁྱལ་གྱི་སྡིག་པ་དག་ག་ཡོད་ཞུ་ནོག། ད་ངག་འཁྱལ་གྱི་སྡིག་པ་ད་ང་ཏང་འོ་ད་མ་མང་པོ་ན་ད་ང་ཏང་ངག་འཁྱལ་གྱི་སྡིག་པ་མང་པོ་ཞིག་བསགས་ཏེ་ཡོད་ན་ད་སངས་རྒྱས་དཔའ་བོ་དེ་ལ་ཕྱག་འཚལ་ལོ་ཕུལ་དགོས། ཕྱག་འཚལ་ལོ་ཞུ་ན་དེ་ང་ཏང་འོ་དུ་སངས་རྒྱས་དཔའ་བོ་དེ་ལ་ཕྱག་འཚལ་ལོ། དཔའ་བོ་དེ་ལ་ཕྱག་འཚལ་ལོ། དེ་དང་པད་ཁོ་རང་བསགས་ཏེ་དཔའ་བོ་དེ་ལ་ཕྱག་འཚལ་ལོ་ཟེར་མཁན་ནི་དཔའ་བོ་དེ་ལ་ཕྱག་འཚལ་ལོ། སངས་རྒྱས་དཔའ་བོ་དེ་ལ་ཕྱག་སྟོན་པ་བཅོམ་ལྡན་འདས་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་དཔའ་བོ་དེ་ལ་ཕྱག་འཚལ་ལོ། དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་དཔའ་བོ་དེ་ལ་ཕྱག་འཚལ་ལོ་ཟེར་པ་ཕྱག་ཕུལ་ན་ངག་འཁྱལ་གྱི་སྡིག་པ་མང་པོ་ཞིག། ད་དེའུ་ང་ཏང་ཕི་ཏོག་ཀུན་ཀ་ནས་མེད་དོ། འོ་དེ་པད་ཕུལ་དགོས་ཤེས་ཁག་ཅན་འདུག། ཅི་ཞུ་ན་ང་ཏང་ངག་འཁྱལ་མང་པོ་ཅོ་ནོག། ཉི་མ་ཙམ་ཞིག་ངག་འཁྱལ་ཅོ་ནོག། དོན་མེད་དེ་སྤེ་ར་ང་ཏང་དོན་དག་མེད་མཁན། དོན་དག་ཡོད་ནའང་ད་དོན་དག་ཞིག་ཡོད་ནའང་ད་པད་འཇིག་རྟེན་འཁོར་བའི་ཨ་ཟུག་ང་ཏང་ཞལ་ཏེ་སལ་ཅེས་ཅིག་འགྲིག་དང་མ་འགྲིག་ཚོང་ངི་སྤེ་ར་སལ་ཅེས་ཡ་ཞིང་ཁམས་པའི་སྤེ་ར་སལ་ཅེས་ཡ་ཁྲ་ཕྲུག་གི་སྤེ་ར་ཅེས་དེ་སང་མང་པོ་ཞིག་ངག་འཁྱལ་ལས་ན་ཆ་ནོག། དེ་མན་པ་ད་དེ་སང་ཐུ་ང་ཏང་མིའི་སྦུག་སུ་བཏང་ཅེས་ཅིག་འགྲིག་མ་འགྲིག་ཟེར་ཅེས་མིའི་ཁྲེལ་དགོད་བཏང་ཅེས། དེ་ནང་ནས་ང་ཏང་མང་པོ་ཞིག་མིའི་ཁྲེལ་དགོད་བཏང་ཅེས་ཟེར་མང་པོ་བུད་དོ། ང་ཏང་མ་མང་པོ་བུད་དོ་ང་ཏང་ཏན་ཏན་ཐུགས་བསམ་སལ་ལང་། དེ་ནང་ནས་ངས་དེ་ནང་མ་ཞིག་ང་ཏང་བུ་མོ་མང་པོ་ཞིག་འཛོམས་ན་དེ་ཟུག་མང་པོ་ཡོང་དོ། ཡང་ངས་དེ་ཡང་བུ་མོ་བུ་སེ་ཡོད་ཅེས་བུ་མོ་སོག་པོ་འདུག་ཞུ་སེ་མ་ན་ལ་ཁོ་ཨ་ད་ཙོག་ཤེས་ཡོང་དོ་མང་པོ་ཞིག། དེ་ཟུག་འོ་ཅིག་ཅིག་ཅིག་ཨི་ཟུག་ཞིག་ཅིག་ཅིག་གི་གོ་ས་ཨི་ཟུག་ཞིག་དགོས་འདུག། ཨི་ཟུག་ཞིག་འདུག། ཨི་ཟུག་ཞིག་འདུག་ཡོད་པ་ཅིག་དང་ཅིག་ཚང་མ་མ་ཁྱོང་ཏིག་འདུག་མ་ནི། མ་ནི་རེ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 ་ཅོས་སེ་ཁྱོངས་སེ་པ་དེ་འགྲིག་མ་འགྲིག་ཟེར་གཉིས་གསུམ་ཅིག་འཛོམས་ན་དེ་ནས་སྤེ་ར་བཏང་དོ། ཨ་འགྲིག་ཨི་འགྲིག་མི་འདུག། ཨ་སེ་ཨི་ཟུག་ཅོས་སོ་ཨི་ནི་ཨི་ཟུག་ཅོས་སོ་པ་དོན་མེད་རེ་སྤེ་ར་ཅང་རྒྱུ་མཚན་མེད་ཀྱག། དེ་བཏང་དགོས་ཤེས་སི་རྒྱུ་མཚན་ཅང་མེད་ཀྱག། དེ་ཀ་ནས་ང་ཏང་ཐོབ་རྒྱུ་ཅིག་མེད་ཀྱག། དེ་ནས་ང་ཏང་སྤྱི་ཚོགས་སུ་ཕན་པ་ཞིག་མེད་ཀྱག། ཚེ་འདིའི་ཕན་ཅེས་ཤིག་མེད་ཀྱག། སྐྱེ་བ་ཕྱི་མ་ཕན་ཅེས་ཤིག་མེད་ཀྱག། རང་ཕན་ཅེས་ཤིག་མེད་ཀྱག། གཞན་ལ་ཕན་ཅེས་ཤིག་མེད་ཀྱག། ཡིན་ན་པ་བཏང་དགོས་སོ་པ་སྐྱིད་པོ་ཙོགས་ཡོང་ཚུགས་པ་ཨ་ན་པ་ཁོ་དེ་ཟུག་ཟེར་ན་ཁོ་རང་ཨ་ད་ཙོགས་ཤིག་སོང་པ་དེ་བོ་ཚང་མ་སྡིག་པའི་ཕྱོགས་ང་ཏང་ཨ་ད་སོང་ནས་ན་འོ་དེ་ཚང་མ་ངག་འཁྱལ་ན་ག་ལ་ངག་འཁྱལ་ཙམ་ཞིག་ང་ཏང་ངག་འཁྱལ་ཅོ་པ་ཉི་མ་ད་རུང་དེ་ཟེར་ས་དག་ས་ཞུ་བ་ཚོ་ཐབས་སྡུག་ན་མི་ང་ཏང་སང་འབུ་ཏོ་བཏང་ཆེ་བོ་ཚང་མ་དེ་ཚང་མ་པ་ངག་འཁྱལ་ལས་སྡིག་པ་མ་མང་པོ་ན་ང་ཏང་ཡོད་ན་མེད་ན་ངག་འཁྱལ་ལས་སྡིག་པ་ང་ཏང་མང་པོ་ས་ན་ལུས་ཀྱི་སྒོ་ནས་སྲོག་གཅོད་པ་མ་བྱིན་པ་ལེན་པ་ད་དེ་ཚོ་ཀུན་ང་ཏང་ཙ་པིག་ཞིག་གི་བཀག་ཉན་ན་ནོ་ང་ཏང་ངག་འཁྱལ་བོ་མ་ཁག་སོ་དུ་པ་དོན་མེད་དེ་སྤེ་ར་མང་པོ་བཏང་ཅེས་ཆོན་ལ། འོ་ད་འོ་དེ་ཚང་མ་ངག་འཁྱལ་ན་ངག་འཁྱལ་ལས་སྡིག་པ་དག་ཅེས་སི་ཕི་འོ་ད་དག་ས་སངས་རྒྱས་དཔའ་བོ་དེ་ལ་ཕྱག་འཚལ་ལོ་ཞུ་ན་ངག་འཁྱལ་ལས་སྡིག་པ་ཚང་མ་དག་ག་ཡོད་ཞུ་ཟེར། ད་སྐྱོད་པ་ང་ཏང་འོ་ད་ཕི་ཏོག་ཀུན་པ་སྟོན་པ་བཅོམ་ལྡན་འདས་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་དཔའ་བོ་དེ་ལ་ཕྱག་འཚལ་ལོ། སངས་རྒྱས་དཔའ་བོ་དེ་ལ་ཕྱག་འཚལ་ལོ་ཟེར་པ་ཕྱག་མ་ནས་མང་པོ་ཕུལ་ན་ཁོ་ངག་འཁྱལ་སྡིག་པ་དག་ག་ནོག་ག་ལ། ཏན་ཏན་རང་མོས་པ་ཅོས་ཟེར་དད་པ་ཅོས་ཟེར་དེ་ནས་གཉེན་པོ་སྟོབས་བཞི་ཚང་བའི་སྒོ་ནས་ཕུལ་ན་ཏན་ཏན་ངག་འཁྱལ་ལས་སྡིག་པ་ཚང་མ་དག་ག་ནོག་འོ་ད་སངས་རྒྱས་དཔའ་བོ་དེ་ལ་ཕྱག་འཚལ་ལོ་ཞུ་ན་ངག་འཁྱལ་ལས་སྡིག་པ་བོ་དག་ག་ནོག། དེ་ནས་སངས་རྒྱས་དཔའ་བོ་དེ་བོ་ཁྱེར་ཏེ་ན་དེ་ནས་སྐུ་གཟུགས་པོ་དེ་ནས་སེར་པོ་བཞུགས་སུ་ཡོད་ཀྱག། གཡོན་ཐུགས་ཀར་ཆོས་འཆད་དང་ཟེར་ཏེ་གཡོན་དེ་ནས་ཕྱག་གཡོན་མ་བོ་ཁྱེར་ཏེ་ན་ཐུགས་ཀར་ལ་ཡོད་ཟུག་ད་ཐུགས་ཀར་ཡི་སྙིང་ཙོགས་ཀ་ཡི་ང་ད་སྙིང་ཁ་དང་ཡོད་ཟུག་དེ་མཛད་དེ་དེ་ནས་ཆོས་འཆད་ཅེས་ཟེར་དེ་ནས་ཕྱག་རྒྱ་མཛད་དེ་ཡོད་ཀྱག། ཕྱག་པོ་འུ་ཟུག་ཞིག་མཛད་དེ་ཡོད་ཀྱག། གཡས་ཅུང་ཟད་དེ་ནས་བརྐྱངས་ནས་སྐྱབས་སྦྱིན་ཞུ་ཟེར་དེ་ནས་ཕྱག་གཡས་པ་བོ་ཁྱེར་ཏེ་ན་ཙ་པིག་བརྐྱང་ང་མཛད་དེ་དེ་ཡང་སྐྱབས་སྦྱིན་གྱི་ཕྱག་རྒྱ་ཟེར། སྐྱབས་སྦྱིན་པ་ཞུ་རུང་ང་ཏང་མི་འཇིགས་པ་སྐྱབས་ཀྱི་སྦྱིན་པ་ཞུ་ཟེར། འོ་ད་སྐྱབས་སེམས་ཅན་རྣམས་དེ་ནི་ངན་སོང་གི་སྡུག་བསྔལ་ནས་སྐྱབས་ཅེས་ཟེར་དེ་ནི་ཕྱག་རྒྱ་འོ་སྐྱབས་ཀྱི་སྦྱིན་པ་ཞུ་ནོག། སྐྱབས་སྦྱིན་དེ་ནི་གཡོན་སྐྱབས་སྦྱིན་གྱི་ཕྱག་རྒྱ་མཛད་དེ་འོ་ད་འུ་ཟུག་ཞིག་བཞུགས་སུ་ཡོད་ཀྱག་ཞུ་ནོག། འོ་ད་དེ་ལྔ་བོ་སངས་རྒྱས་ 35འི་ནང་ནས་དེ་རིང་ང་ཏང་སྟོན་གྱི་སྟོབས་པོ་ཁྱེར་ཏེ་ན་ད་ཅི་ཞུ་མཁན་ཙོགས་ལ་དུ་ད་བླ་མ་ལ་སྐྱབས་སུ་མཆིའོ། སངས་རྒྱས་ལ་སྐྱབས་ཆོས་ལ་དགེ་འདུན་ལ་སྐྱབས་སུ་མཆིའོ་ཞུ་མཁན་སྐྱབས་འགྲོ་ཁྱེར་ཏེ་ན་རྟེན་གྱི་སྟོབས་ནོག། དེ་ནས་ལྷ་35བོ་ཁྱེར་ཏེ་ན་གཉེན་པོ་ཀུན་ཏུ་སྤྱོད་པའི་སྟོབས་ནོག་ཞུ། དེའི་ནང་ལ་ལྷ་35འི་ནང་ནས་དེ་ནས་སངས་རྒྱས་ལྔ་བོ་ཁྱེར་ཏེ་ན་འོ་ད་ཡང་ཁ་ཅིག་ཡང་ལྷ་35ཟེར་བར་པ་ལ་སངས་རྒྱས་ཟེར་བ་དེ་ཅི་ཞིག་ཟེར་ཏེ་ལྷ་ན་སངས་རྒྱས་ན་བསམ་ཐུབ་པ་ཨ་ཟུག་ཟེར། བསམ་ཅན་ན་ག་ལ་དེ་ཙོགས་ན་ད་དག་ས་ལྷ་ཞུ་ན་སངས་རྒྱས་35 ལྷ་35ཞུས་ཏེ་ཡང་ཕྱག་དཔེ་ནང་ན་ཡོད་ནོག་ག་ལ། ད་ཡང་དེ་ཡང་རྒྱུ་མཚན་ཡོད་ཀྱག། ཡིན་ན་ད་ཁོ་དོན་དག་པོ་སངས་རྒྱས་35འི་འོ་ད་སངས་རྒྱས་35འི་ནང་ནས་སངས་རྒྱས་ལྔ་དེ་ནི་ང་ཏང་དག་ས་འོ་ད་སྡིག་པ་ག་ཟུག་ཅིག་དག་ག་དེ་ནི་སངས་རྒྱས་ལྔ་བོ་ཁྱེར་ཏེ་ན་དེ་ནི་ང་ཏང་ཕྱག་མཚན་ཀུན་ག་ཟུག་ཡོད། སྐུ་གཟུགས་ཀུན་ག་ཟུག་ཡོད། དེ་བོ་ཚང་མ་ངས་ཞུས་ཟེར་ནོག། དེ་ནི་ཁ་ཐོག་ག་ཉེ་ཞ་བོ་ན་འདྲ་པར་ཕུལ་ཏེ་དེ་ནང་བཞིན་ཉེ་ཞའི་གཟིགས་ས་མཛད་དེ་ལ་དེ་འདྲ་པར་རུ་ན་གཟིགས་ཟེར། དེ་ནི་ད་ཐོ་རེ་ང་ཏང་ལྟུང་བཤགས་ལྷ་35ཡོད་མཁན་ནི་སངས་རྒྱས་35ཚང་མ་མཉམ་པོ་ཡོད་མཁན་ནི་སྐུ་པར་སོགས་དེ་ཚོ་ང་ཏང་ཐོབ་ཅེས་ཡོད་འགྲོ་ལ་ཐང་ཀ་ཡོད་འགྲོ། སྐུ་པར་རུ་ཐོབ་ན་འོ་ད་དེ་བོ་ནི་ཟུག་ཁྱོངས་ཟེར་ན་དེ་ནི་ང་ཏང་འོ་དེ་ཕྱག་ཕུལ་ཟེར་ན་འོ་དེ་ཡ་ཀ་བོར་ཏེ་དེ་ནི་རང་ར་དག་ས་ཡི་ཕྱག་རྒྱ་འོ་དེ་ཟུག་ཐུག་ག་ཙམ་འཁོར་ཉན་ཉན་ད་མ་ནི་མ་ནི་མ་འཁོར་ན་པ་ཁོ་རང་དེ་ན་བསམ་བློ་དེ་མ་དེ་ནི་ཧྲོ་ཡོང་དེ་དེ་ཟུག་ཅོ་བ་ཙམ་མ་ག་ལ་ཁོ་ཙམ་ཐུགས་ཀར་ཨ་ཟུག་དག་ས་སྐུ་མདོག་ཀུན་ཕྱག་རྒྱ་ཀུན་ དེ་འུན་བསམ་བློ་གཏོང་བ་ལ་ཁོ་མ་ཉན་ན་ཀུ་ལེ་ཀུ་ལེ་ཉན་ནོག་པ། ཉི་མ་གཅིག་ག་དེ་ཚང་མ་ནི་ཨི་ནི་ཕྱག་ཕུལ་མ་ཕུལ་ཨ་ཀ་ནི་ཕྱག་རྒྱ་ཚང་མ་ཡུ་ཊུབ་མ་པ། དེ་ནས་མ་ནི་དེ་ཀ་སེམས་པ་ན་ཚེ་ད་ང་ནི་བསམ་དུ་དེ་ཟུག་མ་དེ་ནས་ང་ད་གཟུགས་པོ་རླུང་རྒྱང་དེ་ནས་པ་པེ་ཤར་བ་འོ་དེ་ཅོག་ལ་མ་ཡ། གོ་མ་ཁོ་ཀུ་ལེ་ལ་ང་ཏང་ཚོ་འོ་རེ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 ་ཅོན་ཅི་དང་ཀུ་ལེ་ཀུ་ལེ་དེ་ནས་བན་ཅི་ཀུ་ལེ་པ་གི་བ་ཤ་གི་དུ་བ་ལེ་ཤག་ས་ལུ་ཟེར་ན་ཐ་ལེ་མེ་ཤ་རང་ཀུ་ཟུག་གི་ཟུག་ཤིག་ད་ལ་བསམ་དེ་འུ་ཟུག་འོ་དེ་རིམ་པས་ཅོ་ཚེ་ཀུ་ལེ་ཀུ་ལེ། འོ་དེ་ཕྱག་རྒྱ་འུན་འོ་ད་དོན་དག་པོ་འོ་ད་ང་ཏང་ཨ་ཟུག་གོ་ཕྱག་ཕུལ་ཟ་ནས་དེ་ནས་འོ་ད་སངས་རྒྱས་སི་ལྷ་ 35འི་དེ་ནས་སྐུ་པར་ཅིག་ཁྱོངས་སེ་ཐང་ཀ་ཅིག་ན་དེ་ཡ་མཆོད་པ་ཕུལ། ད་ཅི་ཞུ་ག་ཚོ་ང་ཏང་ཡོན་ཆབ་དང་ཅིག་གི་ན་ཕུལ་ཏེ་དེ་ནས་ང་ཏང་འོ་ད་ཕྱག་ཕུལ་ན་དེ་ནས་ང་ཏང་འོ་ད་གཉེན་པོ་སྟོབས་བཞི་ཚང་བའི་སྒོ་ནས་ཕྱག་ཕུལ་ན་དེ་ནས་ང་ཏང་སྡིག་པ་དག་ཅེས་དང་ཅི་ཚང་མེད་ན་ཨ་ཟུག་ཡོད་དེ་ན་ག་ལ། ང་ཏང་འོ་ནུ་ན་ཕྱག་ནི་ཕུལ་ལ་ནོག་ཙམ་ཐུབ་ཐུབ་ང་ཏང་ཚང་མས་མང་པོས་ཕུལ་ལ་ནོག་དེ་ཁོ་ཕུལ་མཁན་པོ་ཕུལ་ཤེས་པ་ཞིག་བྱས་ན་གང་ཐུབ་པོ་རྒྱལ་ལ་ཞིག་ཕུལ་ཐུབ་ན་དེ་ན་རང་སྡིག་པ་དག་ཅེས་སང་ཅི་ས་ཐོག་ནས་དེ་ནས་འོ་ད་དང་ནས་ཞུས་ཏེ་ནོག་ཅི་ས་ཐོག་ནས་དེ་ནས་ཁོ་རང་ཨ་ཟུག་གོ་ཕན་ཐོགས་ཆེན་མོ་ཞིག་ག་ཨ་ཟུག་ཆ་ཅེས་ནོག་བསམ་མ་རག་འོ་ད་ཐུགས་རྗེ་ཆེ། ཚང་མ་ལ་དེ་ནས་ཚོད་པོ་ཟུག་ཞིག་འཇུ་ལེ། དེ་ནས་ག་ནས་གསལ་པོ་མ་སྐྱོད་དེ་ཡོད་ན་དེ་ནས་ཡིན་ཞེས་ཡང་ཡི་ག་དྲི་བ་སལ། ངས་ཡི་ག་ཚང་མ་ཞུ་ཐུབ་པ་མ་ནོག་ག་ལ་ཚིག་གཅིག་ས་གཉིས་ཤོད་སེ་ངས་གང་ཐུབ་ཐུབ་ཅི་ཡོང་སེ་ཡ་ཟུག་པོ་ཞུ་སེ་ནོག་དེ་ནས་ཡང་ཡི་ག་ཉིན་ཞག་ཐེ་ཚོམ་སྐྱོད་དེ་ཡོད་ན་ཅི་ཞིག་ཡིན་ན་དྲི་བ་སལ། དེ་ནས་ཡི་ག་ང་རང་དུས་ཁོམ་ན་ང་རང་གང་ཐུབ་ཐུབ་དེ་ནས་ངས་ཡི་ག་ཞུ་ཅེས་སེ་བརྩོན་འགྲུས་ཤོན་འཇུ་ལེ། ཐུགས་རྗེ་ཆེ།